हेलो हाय गुड मॉर्निंग समस्त को आज आपण मैंने केमती अच्छा आम समस्ते भलरे अच्छु आपण मैंने भी भल थे बोली आमर आशा और विश्वास। तो आज नुआ ब्लॉग टी आम करने को जाऊँ। तो आज ब्लॉग टी है खरा दिने आपण मैंने छोट बेलर कथा को मन पकई थे आंब छोट बेले पिला दिन स्मृति कथा मु कहूँ से आपण बेग टे धरी सांगसाथी मेल आंब गोटे थे आउ आंब गोटे जो मजाटा ना बहुत खुशी लगे। तो आंब जो तले पड़ी गचर तले पड़े आंब को गोटेटा बहुत मजा लगे। तो से छोट बेल स्मृति को मन पकेबा आज आम आंब गोटे कि घर को आंब नहीं जा। तो आज देखु मो पतिदेव आगे आगे आंब गोटे बेग धरिकी गले मु पछे पछे जाऊँगी। तो आंब गोटे जो जोपट देके आम आसुना बहुत दूर पहाड़ ऊपर को जाकि आंब आणिकी आंब आणिकी आसिया को पड़ुछि। हालिया भी आसला आउ आंब गोटे कि घर को नेले आम आगो कौन कौन हो नेक्स्ट ये कहबू। आउरी केते दूर जीवा आम एतिकी आंब तले पड़ची ना नाई केते पाइलणी देखु मो स्वामीटा बेग धरिकी आगे आगे जाऊँगी मुझे पछे पछे जाऊँगी। हेले आंब केते मिली मु आपण मानकु देखौछि देखे दियो आंब तुमर केते मिली हे 4-5टा बेसी मिलनी आंब भी ये पाचेनी पाचिबार टाइमटा आहरी अच्छी गोटे गोटे पाचिबा स्टार्ट हो। तुम किसी कह आंब तो गोटे आस ना टे कहीदौन टे कह आंब तो मिलूनी तुम सब बेले आंब गोटे यही पहाड़ ऊपर को आस प्राय आसे छोट बेले आस ना एवं आसुव क्या देखु पहाड़ उपर आम आज आंब गोटे आसचु। आंब गछ भी बहुत परिमाण रे अच्छी आंब गोटे को मजा लगे किंतु आंबटा पाचिनी गोटे गोटे स्टार्ट होची बर्तमान। तो एते मजा आसुनी बहुत गुटे आंब मिल ना बेसी मजा लगे। पहाड़ ऊपर को जावाक पड़ुची उठी उठी पहाड़ को गोटे हालिया लगुच। आउरी केते गुटे अच्छे आंब आगे आउरी केतेटा गछ थी 100-200 एत गछ कभर करके आम आज घर को गला तो सन्ध्या हो को पड़ जा मांगड़ सब आंब खाई देछि। तो तले भी आंब एते लेट है ना आंबटा तले पड़ला सब खाई कि लोक मैंने सब गोटे नहीं जाते। तो आज आम आंब भी पाइबा मुस्किल हम आम पाई। मो स्वामी को देखु आपण भाभी पार नथिबे जे जॉब कले भी तांकर पिलादिन स्मृति को मन पकाइबाई से आज बेग धरिकी आंब गोटे कि घर को लेकिन आचार प्रस्तुत करेंगे। कंचा आंब नहीं कि आचार करूँ बोली भाविकी आम आज आसलु किंतु कंचा आंब भी बहुत ऊपर अच्छी तोली पारूँ ताकू आ धरिकी आसते से गछ चढ़ी तोली दे था
ତ କାହିଁ ଲୋକକୁ ଦେଖିପାରିଲୁନୁ, ଆମ୍ବ ବି ପାଇଲୁନୁ, କଞ୍ଚା ଆମ୍ବ ପାଇଲୁନୁ, ପାଚିଲା ଆମ୍ବ 4-5ଟା ମିଳିଛି, ସେଥିରେ ଖୁସି ଆଉ କ'ଣ କରିବା। ଯେହେତୁ ଏଇଟା ମୋ ଶାଶୁଘର ଗାଁରେ ମୁଁ ଆମ୍ବ ଗୋଟେଇବା ପାଇଁ ଆଜି ପ୍ରଥମ ଥର ଆସିଛି, ତ ମୁଁ ଟିକେ ଜାଣିପାରୁନି ରାସ୍ତା କୋପଟ ଦେଇ କୁଆଡ଼େ ଯାଇଛି। ତ ମୋ ସ୍ୱାମୀ ଆଗ ହେଇକି ଚାଲୁଛନ୍ତି, ମୁଁ ପଛେ ପଛେ ହେଇକି ଯାଉଛି, ମୁଁ ତାଙ୍କୁ ସପୋର୍ଟ କରୁଛି। ସେ ଆମ୍ବ ଗୋଟେଇଲେ ମୁଁ ବି ସାଥିରେ ଗୋଟେଇବି। ମୁଁ ଯେହେତୁ ନୂଆ ଲୋକ ଜାଣିପାରୁନି ବାଟଟା କୁଆଡ଼େ ବୋଲି। ଦେଖନ୍ତୁ ଏଇ ଆମରି ଗାଁ, ଶାଶୁଘର ଗାଁରେ ମୁଁ ଆମ୍ବ ଗୋଟେଇବା ପାଇଁ ଆସିଛି। ଯେହେତୁ ଏଇ ଜଙ୍ଗଲ ବଣ ପାହାଡ଼ ଘେରା ସେ ଆମ୍ବ ଗଛ ଭରପୁର ହେଇକି ଅଛି, ତ ଏଇ ଜଙ୍ଗଲ ଭିତରେ ଆଜି ଆମେ ଆମ୍ବ ଗୋଟେଇକି ମଜା ନେଉଛୁ। ଘରକୁ ଗଲାବେଳକୁ ଆମକୁ ଲେଟ୍ ହୋଇଯିବ, ଏତେ ଲେଟ୍ ହେଲାଣି। ତଥାପି କେତେଟା ମିଳିଲା? ଆଉ କେତେ ଦିନ ପରେ ଆସିଲେ ମିଳିବ। ଆଉ ମାଙ୍କଡ଼ ଖାଇ ଦେଇଛି ବା, ସେଥିପାଇଁ ପାଇଲୁନୁ। ଆଉଛି ଯିବା ହାରି ଘରକୁ। ହଁ, ଘରକୁ ପଳେଇବା ନା ଆଉ ଟିକେ ପରେ ଯିବା? ତଳକୁ ଯିବା। ଏ ଲାଷ୍ଟ ଆମ୍ବ ଗଛ ଏଇଠି ଏକା, ଆଉ ଉପରେ ନାହିଁ କି? ଆଉ ଯିବାନି ଉପରକୁ, ଏଇଠୁ ଏଇଠି ପଳେଇବା। କ'ଣ କହିଲ? ସରୁମାହା। ଆମେ ଯେଉଁପଟେ ଦେଇକି ଆସିଛୁ ନା, ସେଇ ଲୋକେସନ୍ର ନାଁଟା ହେଉଛି ସରୁମାହା। ସେଇଟା ପାହାଡ଼ ଦେଇକି ଉପରକୁ ଉଠିକି ଯିବାକୁ ପଡ଼ୁଛି। ଉଠିଲା ବେଳେ ଟିକେ କଷ୍ଟ ଲାଗୁଛି, ଗଲାବେଳକୁ ଏତେ କଷ୍ଟ ଲାଗିବନି। ଟିକେ ଧଇଁ ସଇଁ ହେବାକୁ ପଡ଼ୁଥିଲା ସେତେବେଳେ ଆସିଲା ବେଳକୁ। ସବୁ ଆଗର ଲୋକ ସବୁ ଏ ବଡ଼ ଜଙ୍ଗଲରେ ଚାଷ କରୁଥିଲେ ନାଇଁ କି? ଜେଜେବାପା ସବୁ ଚାଷ କରୁଥିଲେ। କି ଚାଷ ହେଉଥିଲା ସେତେବେଳେ? ବଢ଼ିଆ ତ ସବୁ ପ୍ରକାର ଆଦାୟ ହେଉଥିଲା। ଏବେ ଆଉ କି ଚାଷ କରୁନଥିବେ ନାଇଁ କି? ଆମ୍ବ ନା ଖାଇଦେଲ? ମିଠା ଟିକେ କୁହ, ଆମ୍ବ ତମକୁ କେମିତି ଲାଗୁଛି? ଏଇଟା ମିଠା ନା ଖଟା କହିଦିଅ ଟିକେ। ଭାରି ମିଠା ଆମ୍ବ। ମିଠା ଆମ୍ବ କହିଦେଉନ ଟିକେ। ଏତେ ପରିଶ୍ରମ ପରେ ଗୋଟେ ଆମ୍ବ ମିଳିଲା। ସେଇଟା ଗୋଟେ ଆମ୍ବ ମିଳିଲା, ଦେଖନ୍ତୁ। ଏଇ ଛୋଟିଆ ଛୋଟିଆ ଆମ୍ବ ମିଳିଛି। ଛୋଟ ଆମ୍ବଟି, ଏଇଟା ଆମ ଗାଁ ଆମ୍ବ ସବୁଠୁ ଶୀଘ୍ର ପାଚେ। ଯିବା ହାରି ତଳକୁ। ଏ ଗଛରେ ଆମ୍ବ ମିଳିଲାନି, ଆମେ ନେକ୍ସଟ ଆମ୍ବ ଗଛକୁ ଯାଉଛୁ। ଯେହେତୁ ଏଇ ଗଛରେ ଆମ୍ବ ମାଙ୍କଡ଼ ସବୁ ଖାଇ ଦେଇଛନ୍ତି, ତ ଏତେ ପରିମାଣରେ ଆମକୁ ଆଜି ଆମ୍ବ ମିଳିପାରିଲାନି। ତ ଅଲଗା ଗଛକୁ ଯାଇକି ଆମ୍ବ ମିଳିବ ବୋଲି ଭାବିକି ଯାଉଛୁ। ଦେଖାଯାଉ କ'ଣ ହେବ, ଆଗକୁ ଚାଲନ୍ତୁ। ଏତିକିରେ ଆଜି ଆମର ବ୍ଲଗ୍ ଟିକେ ଶେଷ କରୁଛୁ। ଭିଡ଼ିଓଟି ଲମ୍ବା ହେଇଯିବ, ତ ସେଥିପାଇଁ ବିଦାୟ ନେଉଛି। ଜୟ ହିନ୍ଦ, ଜୟ ଜଗନ୍ନାଥ, ଥ୍ୟାଙ୍କ ୟୁ।